ଖୋଲା ବଡିରେ ଅଛନ୍। କାଁ କରୁଛ ଆଜି? ଆଜି ଇଟା ମା ଭୁଆସନ ଦେବୀର ପିକନିକ ଚାଲିଛେ ଆଜି। ଆଜ୍ଞା। ନମସ୍କାର ଦର୍ଶକ ବନ୍ଧୁ, ଆଜି ପିକନିକ ଚାଲିଛେ। ସବୁ ଇଟା ଆସୁନ ଆର୍ ପିଲାମାନେ ଅଛନ୍ ତାହେଲେ ବାକି ଆସବେ। ଇଟା ଆଜି ମଣ୍ଟୁ ଆର୍ ଆମର୍ ସେ ପକା ବାବୁ ରାନ୍ଧୁଛନ୍। ଆର୍ କାଣା ଟିକେ କହିଦିଅ ସମସ୍ତଙ୍କୁ ଆମର୍ ନୂଆ ବର୍ଷର ଅଭିନନ୍ଦନ ଆଗରୁ। ନମସ୍କାର ଦର୍ଶକ ବନ୍ଧୁ, 2025ର ଅଭିନନ୍ଦନ, ହ୍ୟାପି ନ୍ୟୁ ଇୟର। ଆଉ ଇଟା ଆଜି ଚାଲିଛେ ପିକନିକ। ଆର୍ କାଣା କର୍ମା, ଦେଖୁନ୍, ଇଟା ପହେଲା ପାଏନ୍ ତତା ହଉଛେ। ହେଁ? ଇଟା ଆମର୍ ମଣ୍ଟୁ ଅଛନ୍ ଆଜି। ଆଉ ନମସ୍କାର ମୋର ଦର୍ଶକ ବନ୍ଧୁ, ଅତି ସ୍ନେହ ଆଦରର। ପହଲା କରି ସମସ୍ତଙ୍କୁ, ମୋର ଓଡ଼ିଶାବାସୀଙ୍କୁ ମୋର 2025 ନୂଆ ବର୍ଷ ନମସ୍କାର। ଆରୁ ଆପଣମାନେ ଭଲସେ ପିକନିକ୍ କରବେ। ଆମେ ତ ଆଜି ମା ଭୁଆସେନ ଦେବୀ ଅଲ୍ ଷ୍ଟ୍ରିମ୍ ଆସିଛୁଁ, ପିଲାମାନେ ଅଧା ଆସୁଛନ୍ ଆଜ୍ଞା। ଏଟା ଆମେ ଆସିକିରି ଆଘ ପାନିଟା ଗରମ କରୁଛୁଁ। ଆଉ ସେଟା ଆମର୍ ବାବୁଟେ। ଆଉର୍ ଏଟା ଦେଖୁନ୍, ସବୁ ବଡ଼ ବଡ଼ ବରିଷ୍ଠ ଆଜ୍ଞା ମାନେ ବି ଆଇଛନ୍। ଟିକେ ହାଏ କରିଦିଅ ଟିକେ। ଟିକେ ବାବୁରେ। ଇ ବୁଆ, ଛୁଆ ପୁତା ନୁ ଆଇଛନ୍ ଆଜ୍ଞା, ଏଇଟା ଆମର ଛୁଆ। ସମସ୍ତଙ୍କୁ ଆଜ୍ଞା ମାନେ ନମସ୍କାର ବୋଲି ଦିଅ। ନୂଆ ବର୍ଷ ଅଭିନନ୍ଦନ। ଠିକ୍ ଅଛେ। ରାନ୍ଧୁଛନ୍ ଏଇଟା ଆଜି। ଭାତ ହେଇଗଲାନ। ଏଇଟା ଆମର ନଦୀ ଆଜ୍ଞା, ଆମର ଗାଁରେ ଗୋଟେ ନଦୀ ଅଛେ, ତେଲ ନଦୀ। ମଣ୍ଟୁ, ଭାତ ହେଲାନ କାଁ? ଦେଖୁନ୍ ଆଜ୍ଞା, ଆମର ଡଁଡ଼ ବି ଚାଲିଛେ। ଯାହା ବି ଆମର ୟୁଟ୍ୟୁବର ଭାଇମାନେ ଆଇଛନ୍, ଆର୍ ଆଜି ତ ଟିକେ ରୋଷେଇ ବସେଇ ଡାକମା। ଇନର ମୋର ଆଜ୍ଞା ଗୁଟେ, ଆଜ୍ଞା ମତେ ଯୋଗାଯୋଗ କରିଥିଲେ, ସେ ଆଜ୍ଞା ଟିକେ ରୋଷେଇ। ସେ ଆଜ୍ଞାଙ୍କର ହେଲୋ ଟୋନ୍ ଯଦି ଶୁନବୁ କିନି, ତୋର ଦିଲ ଖୁଶ ହେଇଯିବା। ସେ ଆଜ୍ଞା କିଏ? ମୋର କିଶୋର ଆଜ୍ଞା। ମୋର କିଶୋର ଆଜ୍ଞା କାଁ ବୋଲିଥିଲେ? ଏ ମୋର ମଦ ପିନି ଦେଖଲା ଦିନୁ, ଏ ମୋର ଟିକଲି ମାଖି କେବଳ ଦେଖଲା ଦିନୁ। ଏ ନାଚ ରେ। ହେ ଅଜିତ, କହ ଭାଇ ପଦେ। ଆଜ୍ଞା ନମସ୍କାର। ଆଜି ଆମର୍ ସେଣ୍ଟରର ଗାଁ ପାଖେ ଗୁଟେ ନଦୀ ଅଛେ, ସେ ନଦୀକେ ଆସିଛୁ ଆମେ ଏଟା ଭୁଜି କରବାର୍ ଲାଗି। ସେ ଆଜି ମଟନ୍ ହଉଛେ, ମଟନ୍ ବହୁତ ଜିନିଷ୍ ଆଇଟମ୍ ହଉଛେ। ଆମର୍ ସବୁ ଟିମ୍ର ପିଲାମାନେ, ଯେନ୍ ପାଖର୍ ପାଖର୍ ପିଲାମାନେ ଆସିନୁନ, ଆଉ ଧୁରିଆ ଧୁରିଆ ପିଲାମାନେ ଆସୁଛନ୍, ଫୁଲ୍ ମଉଜ ମସ୍ତି ହେବା। ସମସ୍ତଙ୍କୁ ନୂଆ ବର୍ଷର ଜୁହାର। ସମସ୍ତଙ୍କୁ ନୂଆ ବର୍ଷର ଅଭିନନ୍ଦନ। ହଁ, ଏଇଟା ଗୁଟେ ଆମର୍ ଭାଇଟେ। ଜୁହାର ଭାଇ, ମୁଇଁ ନମସ୍କାର ବନ୍ଧୁ। ହଁ। ପାଣି ଧରୁଛେ। ହଁ। ଆଉ ରୋଷେଇ ଏଟା ହଉଛେ ଭୋଜି ଭାତି। ହଁ। ଆମର ତେଲ ନଦୀ ଅଛି। ହଁ। ତମେ କେନ୍ ଗାଁ? ମୋର ଗାଁ ହଉଛି ବଡ଼ତଣ୍ଡା। ହଁ। ମୋର ନାଁ ହଉଛି ଅଶୋକ କର। ହଁ। ଆଉ ଶେଷ ଦେବର ଭାଇର ସାଙ୍ଗେ ଆଜି ଭୋଜି କରୁଛୁଁ। ଭୋଜି କରୁଛୁଁ। ହଁ। ହଉ, ନମସ୍କାର। ନମସ୍କାର। ଆଜ୍ଞା। ଭାଇ, ତାମାନେ ଟେଷ୍ଟ କରି ଜାନିଛନ୍, ସେ ଭାଇ ରାନ୍ଧୁଛନ୍ ଆରୁ। ହେବା କାଏଁ ଯେ? ନାଇଁ, ନାଇଁ, ଜହନି ତ ଖଟା ହେଇଯିବା। ଥୋ, ହେତେ ଥୋ, ହେତେ ଥୋ। ଏ ମସଲା ତ ଭିତରେ ଦେ। କାଣା ରାନ୍ଧବ? ମାଂସ ହେବା ଏଇଟା। ହାଁ? ମାଂସ, ମାଂସ। କାଁ ମାଂସ? ହାଁ? କାଁ ମାଂସ? ବକରି। ଏଟା ବନ୍ଦ କର। କାଣା ରାନ୍ଧବ? ଏଟା ମଟନ୍ ହେବା। ଦେଖ, ଆରେ ମଣ୍ଟୁ ଆଜ୍ଞା ରାନ୍ଧୁଛନ୍, ଆର୍ ଗୁଟେ ଭାଇ ଏଟା ଚିଟକୁଛନ୍ ପାତଲଘଣ୍ଟା। ଆର୍ ସେଟା ଭାଇମାନେ ସେଟା ଚାଲିଛେ ସେଟା। ନମସ୍କାର ଦର୍ଶକ ବନ୍ଧୁ, ସମସ୍ତଙ୍କୁ ଆମର୍ ମା ବୁଆସେନ ଦେବୀର 2025ର ନୂଆ ବର୍ଷ ଅଭିନନ୍ଦନ। ଆପଣମାନଙ୍କୁ ଆମର କୋଟି କୋଟି ଜୁହାର, ହ୍ୟାପି ନ୍ୟୁ ଇୟର। ଆର୍ ଆଜି ଆମେ ମା ବୁଆସେନ ଦେବୀ ଅଲ୍ ଷ୍ଟ୍ରିମ୍ ଭୁଜି କରିଥିଲୁ। ଆଉର୍ ଯେତେ ବି ମୋର୍ ବନ୍ଧୁମାନେ, ମୋର୍ ଫ୍ରେଣ୍ଡ ମାନେ ବି ଆସିଛନ୍ ଆଜି। ଆଉର୍ ଆପଣମାନେ ବି କାଲିକେ ଭଲ୍ କରି ଏନ୍ଜୟ କରୁନ୍, ଭଲ୍ କରି ମସ୍ତି କରୁନ୍, ଭଲ୍ କରି ଖାଇ ପିଇକରି ଆଜ୍ଞା କାଲିକେ ଆମର୍ ଇ ପ୍ରୋଗ୍ରାମ ଅଛେ। ଆମର୍ ଜ୍ୟୋତି ବାବୁ ଟିକେ କିଛି କହେବେ। ନମସ୍କାର ମୋର ସବୁ ଦର୍ଶକ ବନ୍ଧୁମାନଙ୍କୁ। ଆର୍ ଆଜି ଆମର୍ ଭୁଆସୁନି ଦେବୀର ଅଲ୍ ଟିମ୍ ପିଲାମାନେ ସବୁ ଆଜି ଆମେ ପାର୍ଟି କରି ଆସିଥିନୁ, ପିକନିକ୍ ଭୋଜି ଯେନ୍ଟା କି, ଆଉ ବହୁତ ଭଲ୍ ହେଲା। ଆରାମସେ ଖାଇନୁ ପିଇନୁ, ବହୁତ ଏନ୍ଜୟ କନୁ ବି, ବହୁତ ଭଲ୍ ଲାଗଲା। କାଲକେ ଆମର୍ ପ୍ରୋଗ୍ରାମ୍ ଅଛେ ଜରାସିଙ୍ଗା, ସେ ଆଖର ପାଖର ବି ଯେତେ ଦର୍ଶକ ବନ୍ଧୁମାନେ ଅଛନ୍, ସମସ୍ତେ ପହଞ୍ଚି ଆସବେ କାଲକେ, ବହୁତ ଏନ୍ଜୟ ହେବା। ଗୀତ ଗାଇଦେ ଜ୍ୟୋତି ଭାଇ। ତ ସେଥିଲାଗି ମୋର୍ ସଞ୍ଜୀବ ଭାଇ ଟିକେ କିଛି କହବା। ସଞ୍ଜୀବ ପଛେ କହବା ଗୀତ। ଆର୍ ଆମକେ ତ ଜାନିଛ, ଆମେ କିଏ ଯେ, ଆରୁ ଆମେ ଶେଷଦାର ପାର୍ଟିରେ ବଜେଇଛୁଁ କିବୋର୍ଡ। ଆରୁ ଇଟା ଏନ୍ଜୟ କରି ଆସିଥିନୁ, ମସ୍ତି କରି ଆସିଥିନୁ। ପିକନିକ୍ ଏନ୍ଜୟ କରି ଆସିଥିନୁ। ପିକନିକ୍ ହଉଥିଲା ବଲ୍। ପିକନିକ୍ ହଉଥିଲା, ଆସିଥିନୁ। ଆଉ ଜ୍ୟୋତି ଦାକେ କିଛି ଅନୁରୋଧ କରୁଛେଁ, ଗୀତ ପଦେ ଗାଇବେ। ମୋର୍ ଜ୍ୟୋତି ବାବୁ ଟିକେ କିଛି ଗାଇବେ ଦୁଇ ପଦ୍। ଇଟା ତ ପିକନିକ୍ କରି ଆଇଥିନୁ ଆଜ୍ଞା ମାନେ। ପଦେ ପଦେ ଗାଇ ଦଉନ୍ ସାର୍। ଆମର୍ ଜ୍ୟୋତି ବାବୁ ଦୁଇ ପଦ୍ ଗାଇବେ। ଠିକ୍ ଅଛେ। ମୋର୍ ପିଲାମାନେ ମତେ ଯେହେତୁ ରିକ୍ୱେଷ୍ଟ କରୁଛନ୍, ନିହାତି ମୁଇଁ ଆପଣମାନଙ୍କୁ ଗୀତ ପଦେ ଶୁନେଇଦେମି, ଆପଣଙ୍କର ଲାଗି ବି ଇଟା। ଆର୍ ଇଟା ତ ଜାନୁଛନ୍ ଆଜ୍ଞା ମାନେ, ଭୋଜି କରି ଆସିଥିନୁ। ଏ ମତେ ସାରି ଦେଲା, ସାରି ଦେଲା ରେ। କିଏ ରେ? କିଏ ଜାନିଛ? କିଏ ଗୋ? ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମଲମଲିଆ, ଇ ଟିଙ୍ଗାଲି ପିଲା, ଇ ଟିକେ ପିଲା ଯାହା କଲା। ମାଇ ଗୋ! ପ୍ରୋଗ୍ରାମର କଥା ତ ଛାଡ଼ି ଦିଅ, ବର୍ତ୍ତମାନ ବି ଯେନେ ଦେଖିଲେ ଇ ଦଗାଦାର, ଯେନେ ଦେଖିଲେ ଇ ଦଗାଦାର ରେ, ଇ ନଟ ନାଗର ରେ, ଇ ଦହି ଚୋର। ଏ ମତେ ସେଥାନେ ଖୁରିଆ କଲା ରେ, ସାରି ଦେଲା, ସାରି ଦେଲା। ଏ ମତେ ସାରି ଦେଲା, ସାରି ଦେଲା ମା, ଇ ମଲମଲିଆ, ଇ ଟିଙ୍ଗାଲି ପିଲା, ଇ ଟିକେ ପିଲା ଯାହା କଲା। ନମସ୍କାର ଆଜ୍ଞା, ଆମର ମାଇଣ୍ଡ ନାଇଁ କର। ତ ସେଥିଲାଗି ଯେହେତୁ ମୋର୍ ମାଇଁ ପଦେ ଗାଇଲେ, ମୁଇଁ ଗାଇମି। ମାଇଁ ଗୋ, ଏ ସଜନୀ ରେ ମୋର୍ ଯାହା ଲାଗୁଛେ, ଏ ସଜନୀ ରେ ମୋର୍ ଛାତି ଫାଟି ଯାଉଛେ, ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ସଜନୀ ରେ ମୋର୍ ଯାହା ଲାଗୁଛେ। ମୋର୍ ସମଧି ବି ଆଇଛନ୍। ସମଧି ଗୋ, ମନ୍ ଯାହା ଲାଗୁ।